ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܚܕܒܫܒܐ، ܐܡܪܝ ܚܕܒܫܒܐ ܩܫܐ ܡܘܕܟܪܐ ܬܪܝܢܐ، ܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܫܩܠܐ ܝܘܢ ܠܐܗܐ ܦܪܣܬ ܩܕ ܩܕܡܝܬܐ ܒܪܟܢ ܠܥܐܕܐ ܠܟܠܘܟܘܢ ܘܪܫܐ ܫܢܬܐ ܚܕܬܐ. ܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܕܡܠܝ ܠܢ ܒܛܒ̈ܬܐ ܘܒܒܘܪ̈ܟܬܐ ܓܘ ܕܐܢܝ ܝܪ̈ܚܐ ܘܝܘܡܢ̈ܐ ܕܒܐܬܝܐ ܝܢܐ. ܐܘܢܓܠܝܘܢ ܝܢ ܡܫܚܕܬܐ ܕܐܕܝܘܡ ܦܝܫܠܗ ܩܪܝܬܐ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܐܝܟ ܕܗܡܫܐ ܡܘܕܥܐ ܝܘܚ ܩܐ ܕܝܘܟܘܢ ܩܕ ܠܘܩܐ ܠܐ ܝܠܗ ܡܢ ܕܐܢܝ 12 ܫܠܝܚ̈ܐ ܝܢ رسل ܦܝܫ ܠܗܘܢ ܓܘܒܝܐ، ܐܠܐ ܝܗܘܐ ܚܕ ܐܢܫܐ ܐܣܝܐ ܝܗܘܐ، ܚܕ physician ܝܗܘܐ، ܘܗܘ ܒܘܫ ܙܘܕܐ ܟܬܒ ܠܗ ܩܐ ܕܝܢ ܒܠܫܢܐ ܝܘܢܝܐ، ܘܒܬ ܚܙܚ ܗܡܫܐ ܓܘ ܐܘܢܓܠܝܘܢ ܕܝܗ ܗܡܙܘܡܐ ܝܠܗ ܒܘܬ ܛܝܦ̈ܐ ܒܘܫ ܙܘܕܐ، ܣܒܒ ܗܘ ܟܝܢܗ ܝܗܘܐ أممي ܝܢ ܝܗܘܐ Gentile. ܘܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܠܘܩܐ ܐܣܝܐ، ܒܚܙܝܐ ܝܘܚ ܓܘܗ ܩܕ ܒܘܫ ܙܘܕܐ ܗܘ ܒܦܪܫܐ ܝܠܗ ܓܢܗ انفراد ܥܒܕܐ ܝܠܗ ܒܕܐܗܐ ܡܢܕܝ ܕܡܕܟܘܪܗ ܝܠܗ ܩܕ ܠܐ ܡܬܝ ܘܠܐ ܡܪܩܘܣ ܘܠܐ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܘܐܝ ܕܝܠܗ ܒܘܬ ܚܕ incident، ܒܘܬ ܚܕܐ ܩܘܡܬܐ، ܩܕ ܐܝܡܢ ܡܪܢ ܝܫܘܥ ܡܫܝܚܐ ܡܢ ܒܬܪ ܕܗܘܝܐ ܝܠܗ ܡܢ ܝܡܗ ܡܪܬܝ ܡܪܝܡ ܛܘܒܢܝܬܐ، ܒܐܡܪܐ ܝܠܗ ܩܕ ܡܝܬܘܝܗ ܝܠܗ ܩܕ ܦܐܫ ܓܙܝܪܐ، ܝܢ ختان ܦܐܫ ܥܒܝܕܐ، ܝܢ circumcised ܦܐܫ ܥܒܝܕܐ. ܘܓܘ ܩܦܠܐܘܢ ܝܢ إصحاح ܕ2 ܡܢ ܠܘܩܐ، ܓܪܓܐ ܕ21 ܒܐܡܪܐ ܟܕ ܬܘܡܡ ܠܗܘܢ ܬܡܢܝܐ ܝܘܡܢ̈ܐ ܕܦܐܫ ܗܘܐ ܓܙܝܪܐ ܝܠܐ، ܦܝܫܠܗ ܩܪܝܐ ܫܡܗ ܝܫܘܥ، ܕܩܪܝܐ ܝܗܘܐ ܡܢ ܡܠܐܟܐ ܡܢ ܩܕܡ ܦܐܫ ܗܘܐ ܒܛܝܢܐ ܓܘ ܟܣܐ. ܐܝܟ ܡܣܦܝܢܘܬܐ ܕܟܬܒܐ ܩܕܝܫܐ ܘܦܪܝܫܐܝܬ ܕܐܘܪܝܬܐ، ܒܬ ܚܙܚ ܡܪܝܐ ܐܠܗܐ ܒܥܒܕܐ ܝܠܗ ܥܡ ܒܒܢ ܐܒܪܗܡ ܚܕ عهد، ܚܕ covenant، ܚܕ ܩܘܠܐ، ܕܒܐܡܪܐ ܝܠܗ ܩܐ ܕܝܗ، ܐܢ ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ ܒܬ ܚܙܝܬܘܢ ܝܠܗ ܓܘ إصحاح ܕ17 ܡܢ تكوين ܝܢ Genesis ܝܢ ܒܪܝܬܐ، ܒܬ ܚܙܝܬܘܢ ܐܠܗܐ ܒܐܡܪܐ ܝܠܗ ܩܐ ܕܝܗ ܩܕ ܒܬ ܗܘܐ ܡܢ ܗܕܝܐ ܘܒܬܪ ܚܕ ܩܘܠܐ ܒܝܠܝ ܘܒܝܠܘܟ، ܗܘ ܕܝܠܗ ܩܕ ܐܢܬ ܘܒܪܘܢܘܟ ܘܪ̈ܓܘܬܘܟ ܟܠܗ ܒܬ ܦܝܫܝ ܓܙܝܪ̈ܐ، ختان ܒܬ ܦܝܫܝ ܥܒܝܕܐ. ܘܡܢ ܒܬܪ ܬܡܢܝܐ ܝܘܡܢ̈ܐ ܟܠ ܐܘܪܙܐ ܒܬ ܦܐܫ ܓܙܝܪܐ ܝܢ circumcised ܥܒܝܕܐ. ܐܗܐ ܩܘܠܐ ܗܠܒܬ ܝܗܘܐ ܚܕ ܩܘܠܐ ܒܣܪܢܝܐ. ܐܗܐ ܩܘܠܐ ܝܗܘܐ ܚܕ ܩܘܠܐ ܒܣܪܢܝܐ، ܗܠ ܦܐܫ ܗܘܐ ܡܘܥܒܕܐ ܩܐ ܕܝܢ ܚܕ ܩܘܠܐ، ܚܕ covenant ܚܕܬܐ ܒܬ ܐܬܝ ܗܘܐ ܠܐ ܒܒܣܪܐ ܐܠܐ ܒܡܝ̈ܐ ܘܒܪܘܚܐ، ܐܝ ܕܝܗܘܐ ܒܡܥܡܘܕܝܬܐ ܕܒܬ ܩܒܠܚ ܗܘܐ ܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܗܐ عهد، ܝܢ ܐܗܐ covenant، ܝܢ ܐܗܐ ܩܘܠܐ ܕܥܒܝܕ ܠܗ ܐܠܗܐ ܥܡ ܐܒܪܗܡ ܘܡܢ ܙܪܥܗ، ܝܗܘܐ ܩܕ ܐܠܗܐ ܦܪܫ ܗܘܐ ܠܗ ܐܗܐ ܛܝܦܐ، ܦܪܫ ܗܘܐ ܠܗ ܐܒܪܗܡ، ܘܐܢܝ ܕܐܬܝ ܗܘܘ ܡܢ ܒܬܪܗ ܐܝܟ ܚܕ ܛܝܦܐ ܦܪܝܫܐ ܕܓܢܗ، ܐܝܟ ܚܕ ܛܝܦܐ خاص ܕܓܢܗ. ܣܒܒ ܒܒܢ ܐܒܪܗܡ ܟܠܘܟܘܢ ܒܝܕܥܝܐ ܝܬܘܢ ܝܗܘܐ ܡܢ ناصرية، ܝܗܘܐ ܡܢ ܐܘܪ، ܓܘ ناصرية، ܓܘ عراق. ܘܡܢ ܬܡܐ ܐܠܗܐ ܒܐܡܪܐ ܝܠܗ ܩܐ ܕܝܗ ܦܠܘܛ، ܦܠܛܐ ܝܠܗ، ܕܠܐ ܒܩܪܬܐ ܐܝܟܐ ܒܬ ܐܙܠܢ، ܡܢܝ ܒܬ ܬܓܒܪܝ، ܦܠܛܐ ܝܠܗ. ܒܘܬ ܕܐܗܐ ܣܒܒ ܗܡܘܢܐ ܝܠܗ ܒܐܠܗܐ، ܐܠܗܐ ܐܗܐ ܩܘܠܐ ܒܥܒܕܐ ܝܠܗ ܩܐ ܕܝܗ ܩܕ ܡܢ ܒܬܪ ܬܡܢܝܐ ܝܘܡܢ̈ܐ ܦܩܕܐ ܝܠܗ، ܟܠ ܐܘܪܙܐ ܓܘܘܟܘܢ ܒܬ ܦܐܫ ܓܙܝܪܐ. ܘܐܗܐ عهد ܝܢ ܐܗܐ ܩܘܠܐ ܦܝܫܐ ܝܠܗ ܓܘܝܓܐ ܓܘ ܟܠܗ ܛܝܦܐ ܕܒܢܝ̈ ܝܣܪܝܠ. ܘܗܠ ܙܒܢܐ ܕܡܪܢ ܝܫܘܥ ܡܫܝܚܐ. ܩܕ ܒܚܙܝܐ ܝܘܚ ܐܘܦ ܡܪܢ، ܐܝܟ ܚܕ ܝܗܘܕܝܐ، ܐܘܦ ܗܘ ܐܗܐ ܩܘܠܐ ܦܝܫܐ ܝܠܗ ܬܘܡܡܐ ܥܠܘܗ ܒܬܪ ܬܡܢܝܐ ܝܘܡܢ̈ܐ، ܡܝܬܘܝܗ ܝܢܐ ܠܗܝܟܠܐ ܩܕ ܦܐܫ ܓܙܝܪܐ، ܩܕ ܦܐܫ ܥܒܝܕܐ ختان ܝܢ circumcised. ܐܝܟ ܒܚܙܝܐ ܝܘܚ ܐܘܦ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܟܕ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ ܗܘܐ ܠܗ ܡܢ ܒܟܬܐ، ܗܘܐ ܠܗ ܬܚܘܬ ܢܡܘܣܐ. ܝܥܢܝ ܡܪܢ ܝܫܘܥ ܡܫܝܚܐ ܐܘܦܢ ܝܠܗ ܐܠܗܐ كامل، ܐܝܢܐ ܒܐܢܫܘܬܗ ܗܘܐ ܠܗ خاضع للشريعة، ܗܘܐ ܠܗ خاضع ܠܕܗܘ ܢܡܘܣܐ ܕܦܝܫܐ ܝܗܘܐ ܡܘܬܒܐ ܒܡܘܫܐ. ܐܘܦ ܗܘ ܒܬܪ ܬܡܢܝܐ ܝܘܡܢ̈ܐ ܦܝܫܠܗ ܓܙܝܪܐ. ܘܥܕܬ ܝܗܘܐ ܐܝܡܢ ܕܝܠܐ ܦܐܫ ܗܘܐ ܓܙܝܪܐ، ܓܘ ܕܗܘ ܝܘܡܐ ܟܐ ܝܗܒܝ ܗܘܘ ܠܗ ܫܡܐ. ܒܬ ܦܐܫ ܗܘܐ ܝܗܒܐ ܫܡܐ ܩܐ ܕܝܗ. ܘܐܗܐ ܐܢ ܡܕܒܩܚ ܠܗ ܡܢ ܙܒܢܐ ܕܝܢ، ܐܕܝܘܡ ܐܚܢܢ ܠܝܬ ܠܢ ܓܙܘܪܬܐ، ܐܠܐ replacement ܕܝܗ، ܝܥܢܝ ܗܘ ܡܢܕܝ ܕܐܬܐ ܠܗ ܠܥܠ ܡܢ ܓܙܘܪܬܐ ܩܐ ܕܝܢ ܝܠܗ، ܐܚܢܢ ܡܢ ܒܬܪ ܬܡܢܝܐ ܝܘܡܢ̈ܐ، ܟܐ ܡܝܬܚ ܠܗ ܝܠܐ ܠܗܝܟܠܐ، ܟܐ ܡܝܬܚ ܠܗ ܠܥܕܬܐ، ܩܕ ܟܗܢܐ ܡܫܚ ܠܗ، ܪܫܡ ܠܗ ܒܡܫܚܐ ܕܡܫܝܚܘܬܐ. ܓܘ ܕܗܘ ܝܘܡܐ ܟܐ ܦܐܫ ܝܗܒܐ ܩܐ ܕܝܗ ܫܘܡܗܐ ܝܢ ܫܡܐ ܟܐ ܦܐܫ ܝܗܒܐ ܩܐ ܕܝܗ. ܓܘ ܡܫܝܚܝܘܬܐ ܐܚܪܢܐ ܓܙܘܪܬܐ ܠܝܬܢ، ܣܒܒ ܐܗܐ ܝܗܘܐ ܚܕ ܩܘܠܐ ܒܣܪܢܝܐ. ܐܝܢܐ ܒܬ ܚܙܚ ܓܘ ܝܗܘܕܝܘܬܐ ܗܠ ܐܕܝܘܡ ܝܘܡܐ ܐܗܐ ܡܢܕܝ ܐܝܬܢ. ܓܘ ܡܫܠܡܢܘܬܐ ܗܠ ܐܕܝܘܡ ܝܘܡܐ ܐܗܐ ܡܢܕܝ ܠܝܬܢ. ܐܝܢܐ ܐܚܢܢ ܓܘ ܚܝܢ ܟܪܣܛܝܢܐ، ܓܘ ܟܪܣܛܝܢܘܬܐ، ܦܝܫܠܢ ܡܘܪܡܐ ܡܢ ܕܐܗܐ ܡܢܕܝ، ܣܒܒ ܐܚܢܢ ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ خليقة ܚܕܬܐ. ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ creation ܚܕܬܐ، ܝܠܗ ܚܕܐ ܒܪܝܬܐ ܚܕܬܐ. ܐܚܢܢ ܠܐ ܝܘܚ ܐܣܝܪ̈ܐ ܡܢ ܗܕܝܐ ܘܒܬܪ ܒܚܕ ܩܘܠܐ ܒܣܪܢܝܐ. ܐܝܢܐ ܠܘܩܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܐܘܦܢ ܡܪܢ ܦܝܫܐ ܝܠܗ ܒܬܪ ܬܡܢܝܐ ܝܘܡܢ̈ܐ ܓܙܝܪܐ، ܐܝܢܐ ܠܐ ܝܢܐ ܒܐܬܝܐ ܓܘ ܕܗܘ ܝܘܡܐ ܩܕ ܝܗܒܝ ܠܗ ܫܡܐ. ܣܒܒ ܫܡܐ already ܗܫܐܝܬ ܦܝܫܐ ܝܗܘܐ ܝܗܒܐ ܩܐ ܕܝܗ ܡܢ ܡܠܐܟܐ ܩܐ ܡܪܬܝ ܡܪܝܡ ܘܩܐ ܝܘܣܦ، ܫܡܗ ܒܬ ܦܐܫ ܩܪܝܐ ܝܫܘܥ. ܘܟܠܢ ܒܝܕܥܝܐ ܝܘܚ ܫܡܐ ܕܝܫܘܥ، ܝܥܢܝ ܡܥܢܝܐ ܕܝܗ ܒܠܫܢܐ ܥܒܪܝ، ܝܥܢܝ مخلص ܝܢ Savior. ܐܝܢܐ ܓܘ ܕܐܗܐ ܡܢܕܝ، ܓܘ ܕܐܗܐ ܝܘܡܐ ܕܓܙܘܪܬܐ ܕܡܪܢ ܒܚܙܝܐ ܝܘܚ ܚܕ ܡܢܕܝ ܐܚܪܢܐ ܦܪܝܫܐ ܕܝܗܘܐ ܪܒܐ ܥܠܝܐ ܘܡܥܓܒܢܐ. ܐܝ ܕܟܠ ܡܢܕܝ ܕܗܘܝܐ ܝܠܗ ܒܡܪܢ ܝܫܘܥ ܡܫܝܚܐ ܝܠܗ ܝܦܘܩ ܬܚܡܢܬܐ ܕܒܪܢܫܐ. ܡܘܠܕܗ ܝܗܘܐ ܡܥܓܒܢܐ. ܕܐܟܝ ܒܬ ܗܘܝܐ ܚܕ ܐܢܫܐ ܦܐܫ ܒܛܝܢܐ ܓܘ ܟܪܣܐ ܕܚܕܐ ܒܪܬܐ ܟܕ ܗܝ ܒܪܬܐ ܠܝܬ ܠܗ ܓܒܪܐ؟ ܡܘܠܕܗ ܝܗܘܐ ܡܥܓܒܢܐ، ܣܒܒ ܝܗܘܐ ܒܪܘܚܐ ܕܩܘܕܫܐ. ܘܐܕܝܘܡ ܝܘܡܐ ܐܝܡܢ ܕܡܝܬܘܝܐ ܝܢܐ ܠܗܝܟܠܐ، ܒܚܙܝܐ ܝܘܚ ܚܕܐ ܥܓܒܘܬܐ ܐܚܪܬܐ ܒܘܫ ܦܪܝܫܬܐ ܡܢ ܕܗܝ، ܐܝ ܕܝܠܗ ܒܚܙܝܐ ܝܘܚ ܒܐܡܪܐ ܝܠܗ ܩܕ ܓܘ ܕܗܝ ܥܕܢܐ ܚܕ ܐܢܫܐ ܕܫܡܗ ܝܗܘܐ ܫܡܥܘܢ. ܐܗܐ ܐܢܫܐ ܝܗܘܐ ܚܕ ܐܢܫܐ ܟܐܢܐ ܘܙܕܝܩܐ. ܐܝܡܢ ܕܒܐܬܝܐ ܝܠܗ ܡܪܬܝ ܡܪܝܡ ܥܡ ܝܘܣܦ ܡܝܬܘܝܐ ܝܢܐ ܠܝܠܐ ܩܕ ܦܐܫ ܓܙܝܪܐ، ܒܐܡܪܐ ܝܠܗ ܫܡܥܘܢ، ܐܗܐ ܐܢܫܐ ܣܒܐ، ܩܒܘܠܗ ܝܠܗ ܥܠ ܕܪܥܢܢܗ. ܘܐܝܡܢ ܕܩܒܘܠܗ ܝܠܗ ܥܠ ܕܪܥܢܢܗ، ܒܐܡܪܐ ܝܠܗ ܐܕܝܐ ܝܐ ܡܪܝܐ، ܐܢܬ ܫܪܝ ܝܢ ܫܩܘܠ ܠܗ ܓܢܐ ܕܪܝܓܘܟ، ܡܨܢ ܗܕܟܐ ܡܬܢ ܠܗ. ܐܢܬ ܫܪܝ ܝܢ ܫܩܘܠ ܠܗ ܓܢܐ ܕܪܝܓܘܟ، ܣܒܒ ܐܕܝܘܡ ܝܘܡܐ ܚܙܐ ܠܗܘܢ ܥܝܢܝ ܦܘܪܩܢܐ ܕܝܘܟ. ܡܘܕܝ ܝܠܗ ܐܗܐ ܡܢܕܝ ܕܩܘܘܡܐ ܝܠܗ؟ ܡܢܝ ܝܠܗ ܐܗܐ ܫܡܥܘܢ؟ ܐܝܟ ܕܐܡܝܪܝ، ܐܚܟܝ ܠܘܩܐ ܝܠܗ انفراد ܥܒܕܐ ܓܘ ܕܐܗܐ ܡܢܕܝ. ܠܘܩܐ ܝܠܗ ܐܚܟܝ ܡܕܟܘܪܐ ܒܣ ܕܐܗܐ ܩܨܬ. ܐܝܢܐ ܐܝܟ ܡܣܦܝܢܘܬܐ ܕܒܐܬܝܐ ܝܠܗ ܩܐ ܕܝܢ، ܩܕ ܟܠܢ ܒܝܕܥܝܐ ܝܘܚ العهد القديم، ܝܢ ܥܬܝܩܬܐ، ܝܢ ܐܘܪܝܬܐ، ܐܘܪܝܬܐ ܡܥܢܝܘܗ ܢܘܗܪܐ ܐܝܬܐ، ܝܥܢܝ ܒܗܪܐ ܐܬܐ ܠܗ. Old Testament ܦܝܫܬܐ ܝܠܗ ܟܬܝܒܬܐ ܩܐ ܕܝܢ ܒܠܫܢܐ ܥܒܪܝ، ܒܠܫܢܐ ܥܒܪܝܐ. ܘܗܘ ܩܕܡܝܐ ܕܓܡܘܥܐ ܝܠܗ أسفار، ܝܢ ܟܬܒ̈ܐ ܕܐܘܪܝܬܐ ܝܗܘܐ ܥܙܪܐ، ܫܢܬܐ ܕ534. ܘܐܝܡܢ ܒܢܝ̈ ܝܣܪܝܠ، ܦܪܝܫܐܝܬ ܗܝ ܡܠܟܘܬܐ ܕܓܘ شمال، ܓܘ ܓܪܒܝܐ، ܦܝܫܐ ܠܘܒܠܬܐ سبي، captive ܥܒܕܐ ܝܠܗ ܒܒܒܠܝ̈ܐ، ܒܐܬܘܪ̈ܝܐ، ܩܐ ܟܡܐ ܫܢ̈ܐ ܒܚܝܐ ܝܢܐ ܓܘ ܒܒܠ، ܘܕܢܝܐܝܠ ܢܒܝܐ ܘܥܙܪܐ ܙܐ ܝܗܘܐ ܓܘ ܒܒܠ، ܕܢܝܐܝܠ ܢܒܝܐ ܗܪ ܡܝܬܐ ܝܠܗ ܐܘܦ ܓܘ ܒܒܠ. ܦܪܡܘܝܐ ܝܘܚ ܩܕ ܠܫܢܐ ܐܚܟܝ ܝܗܘܐ ܒܠܫܢܐ ܥܒܪܝ. ܐܝܢܐ ܐܝܡܢ ܕAlexander the Great ܟܐ ܩܪܝ ܠܗ، ܒܐܬܝܐ ܝܠܗ ܘܒܫܩܠܐ ܝܠܗ ܚܕ ܣܗܡܐ ܪܒܐ ܓܘܪܐ ܡܢ ܕܘܢܝܐ ܒܚܒܫܐ ܐܬܪ̈ܘܬܐ ܕܝܢ، ܗܝܓܗ ܫܢܬܐ 335 ܠܥܠ ܙܘܕܐ ܒܨܘܪܐ ܡܢ ܩܕܡ ܡܫܝܚܐ، ܠܫܢܐ ܝܘܢܝܐ ܒܗܘܝܐ ܝܠܗ ܗܘ ܠܫܢܐ ܕܐܝܟ ܕܝܠܗ ܐܕܝܘܡ English، ܠܫܢܐ ܕܟܠܗ ܕܘܢܝܐ ܟܐ ܗܡܙܡܢ ܠܗ. ܩܐ ܒܘܬ ܕܐܗܐ ܒܬ ܚܙܚ ܩܕ ܡܬܝ، ܡܪܩܘܣ، ܗܠܒܬ ܡܪܩܘܣ ܘܠܘܩܐ ܘܝܘܚܢܢ ܒܟܬܒܐ ܝܢܐ ܩܐ ܕܝܢ ܚܕܬܐ ܒܠܫܢܐ ܝܘܢܝܐ، ܐܚܟܝ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܒܠܫܢܐ ܥܒܪܝ. ܩܐ ܒܘܬ ܕܐܗܐ 350 ܫܢ̈ܐ ܙܘܕܐ ܒܨܘܪܐ ܐܝܡܢ ܕܠܫܢܐ ܝܘܢܝܐ ܒܗܘܝܐ ܝܠܗ ܗܘ ܠܫܢܐ ܕܗܝܓܗ ܩܕ ܕܘܢܝܐ ܗܡܙܡܐ ܗܘܐ ܠܗ، ܐܝܬ ܗܘܐ ܪܒܐ ܝܗܘܕܝ̈ܐ ܟܐ ܚܝܝ ܗܘܘ ܓܘ ܡܨܪ. ܗܝܓܗ ܒܛܠܒܐ ܝܢܐ ܩܕ ܐܘܪܝܬܐ ܦܝܫܐ ܟܬܝܒܬܐ ܘܡܬܘܪܓܡܬܐ ܩܐ ܕܝܗܝ ܒܠܫܢܐ ܝܘܢܝܐ، ܐܢܝ ܝܗܘܕܝ̈ܐ ܕܝܗܘܘ ܓܘ ܡܨܪ. ܩܐ ܒܘܬ ܕܐܗܐ ܒܛܠܒܐ ܝܢܐ ܡܢ ܐܡܦܪܛܘܪ ܝܢ ܡܠܟܐ ܗܝܓܗ ܓܘ ܡܨܪ، ܘܗܘ ܫܕܘܪܐ ܝܠܗ ܠܐܘܪܫܠܡ، ܩܕ ܫܕܘܪܐ ܝܢܐ ܡܢ ܐܘܪܫܠܡ 72 ܓܢܬ̈ܐ. 72 ܓܢܬ̈ܐ ܒܐܬܝܐ ܝܢܐ ܘܬܪܓܘܡܘ ܝܢܐ ܐܘܪܝܬܐ ܡܢ ܠܫܢܐ ܥܒܪܝ ܠܠܫܢܐ ܝܘܢܝܐ. ܘܗܝ ܟܬܒܐ، ܗܘ ܟܬܒܐ ܟܐ ܦܐܫ ܩܪܝܐ السبعينية، ܝܢ Septuagint ܠܫܢܐ ܐܢܓܠܣܢܝܐ، ܪܡܙ ܝܗܘܐ ܠܕܐܢܝ 70 ܓܢܬ̈ܐ ܐܢܫ̈ܐ ܓܘܪ̈ܐ، ܩܕ ܬܘܪܓܡܐ ܠܗܘܢ ܐܘܪܝܬܐ، ܟܬܒܐ ܕܢܡܘܣܐ ܘܢܒܝ̈ܐ، ܡܢ ܠܫܢܐ ܥܒܪܝܐ، ܐܝܟ ܕܐܡܝܪܝ، ܠܠܫܢܐ ܝܘܢܝܐ. ܩܡܘ ܐܗܐ ܡܢܕܝ ܡܝܬܘܝܐ ܝܘܢ؟ ܒܠܟܐ ܒܐܡܪܝܬܘܢ ܒܣ ܕܡܘܕܝ ܡܪܝ ܥܒܕܝܫܘܥ ܐܕܝܐ ܗܡܙܘܡܐ ܝܠܗ. ܐܢܐ ܗܡܙܘܡܐ ܝܘܢ ܩܕ ܐܣܪܢ ܠܘܟܘܢ ܒܕܐܗܐ ܫܡܥܘܢ. ܐܡܝܪܝ ܩܐ ܕܝܘܟܘܢ ܩܕ ܩܕܡܬܐ ܠܫܢܐ ܥܒܪܝܐ ܝܗܘܐ، 350 ܫܢ̈ܐ ܦܝܫܬܐ ܝܠܗ ܠܫܢܐ ܝܘܢܝܐ، ܐܬܝܐ ܝܢܐ ܚܕܟܡܐ ܓܢܬ̈ܐ، 70 ܓܢܬ̈ܐ، ܡܢ ܐܘܪܫܠܡ ܠܡܨܪ، ܩܕ ܬܪܓܡܝ ܠܗ، ܐܝܟ ܕܐܡܝܪܝ، ܠܠܫܢܐ ܝܘܢܝܐ. ܚܕ ܡܢ ܕܐܢܝ 70 ܓܢܬ̈ܐ ܝܠܗ ܐܗܐ ܫܡܥܘܢ. ܚܕ ܡܢܝܗܝ. ܘܐܝܟ ܡܣܦܝܢܘܬܐ ܒܐܡܪܐ ܝܠܗ، ܫܡܥܘܢ ܝܬܝܒܐ ܝܠܗ، ܦܝܫܠܗ ܝܗܒܬܐ ܩܐ ܕܝܗ ܩܕ ܬܪܓܡ، ܬܪܓܡܐ ܥܒܕ ܟܬܒܐ ܕܐܫܥܝܐ ܢܒܝܐ، ܢܒܝܘܬܐ ܕܐܫܥܝܐ ܢܒܝܐ. ܝܬܝܒܐ ܝܠܗ، ܬܪܓܘܡܘ ܝܠܗ ܡܢ ܠܫܢܐ ܥܒܪܝ ܠܠܫܢܐ ܝܘܢܝܐ. ܡܛܝܐ ܝܠܗ ܓܘ ܕܗܝ ܕܘܟܐ ܕܐܫܥܝܐ، ܩܦܠܐܘܢ 7 ܓܪܓܐ ܕ14، ܒܐܡܪܐ ܝܠܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܒܬ ܩܪܝ ܫܡܗ ܥܡܢܘܐܝܠ. ܫܡܥܘܢ ܠܐܟܐ ܒܥܒܪܐ ܝܠܗ ܓܘ شكوك. ܫܡܥܘܢ ܓܘ ܬܚܡܢܬܐ ܕܓܢܗ ܒܐܡܪܐ ܝܠܗ: ܕܐܟܝ ܐܗܐ ܡܢܕܝ ܒܬ ܗܘܐ؟ ܕܐܟܝ ܚܕܐ ܒܬܘܠܬܐ ܒܬ ܒܛܢܐ؟ ܐܝܡܢ ܕܐܗܐ ܡܢܕܝ ܓܪܘܒܐ ܝܠܗ ܒܠܟܐ ܚܕ تحوير، ܚܕ ܫܘܚܠܦܐ ܥܒܕ ܓܘ ܕܐܗܐ ܡܢܕܝ، ܓܘ ܕܗܝ ܥܕܢܐ ܡܠܐܟܐ ܒܙܪܩܐ ܝܠܗ ܥܠܘܗ. ܒܐܡܪܐ ܝܠܗ ܩܐ ܕܝܗ: ܬܪܓܡ ܐܝܟ ܒܚܙܝܐ ܝܘܬ. ܠܐ ܥܒܕܬ ܗܝܟ ܫܘܚܠܦܐ. ܬܪܓܡ ܐܝܟ ܒܚܙܝܐ ܝܘܬ. ܣܒܒ ܐܗܐ ܡܢܕܝ ܒܬ ܦܐܫ ܬܘܡܡܐ ܘܒܬ ܚܙܝܬ ܠܗ ܒܥܝܢܐ ܕܓܢܘܟ. ܩܐ ܒܘܬ ܕܐܗܐ ܫܡܥܘܢ، ܐܗܐ ܐܢܫܐ ܣܒܐ ܕܝܗܘܐ ܬܪܓܘܡܐ، ܡܘܬܐ ܠܐ ܝܠܗ ܩܒܘܠܐ. ܡܘܬܐ ܠܐ ܝܠܗ ܩܒܘܠܐ ܗܠ ܕܗܝ ܥܕܢܐ ܕܡܫܝܚܐ ܒܗܘܝܐ ܝܠܗ. ܝܥܢܝ ܡܨܚ ܐܡܪܚ ܩܕ ܒܚܝܐ ܝܠܗ ܩܘܪܒܐ 335 ܫܢ̈ܐ، ܐܗܐ ܫܡܥܘܢ ܒܚܝܐ ܝܠܗ ܗܠ ܕܗܝ ܥܕܢܐ ܩܕ ܚܙܐ ܠܗ ܒܥܝܢܐ ܕܓܢܗ ܗܘ ܡܢܕܝ ܕܐܫܥܝܐ ܢܒܝܐ ܕܝܗܘܐ ܢܘܒܝܗ. ܩܐ ܒܘܬ ܕܐܗܐ ܫܡܥܘܢ، ܐܝܡܢ ܕܒܐܬܝܐ ܝܠܗ ܐܕܝܘܡ ܓܘ ܗܝܟܠܐ، ܒܛܥܢܐ ܝܠܗ ܩܐ ܡܪܢ ܓܘ ܐܝܕܬܗ، ܒܐܡܪܐ ܝܠܗ: ܝܐ ܡܪܝܐ، ܗܕܝܐ ܫܩܘܠ ܠܗ ܓܢܝ، ܣܒܒ ܚܙܐ ܠܗܘܢ ܥܝܢܝ ܦܘܪܩܢܐ ܗܘ ܕܗܘܕܪܘܟ ܩܐ ܒܢܝ̈ ܝܣܪܝܠ. ܗܝܟ ܥܕܢܐ ܠܐ ܗܘܝ ܠܘܟ شكوك ܒܟܬܒܐ ܩܕܝܫܐ. ܠܐ ܗܘܝ ܠܟ شكوك ܘdoubts ܒܟܬܒܐ ܩܕܝܫܐ. ܘܐܗܐ ܫܡܥܘܢ ܝܠܗ ܛܘܦܣܐ ܩܐ ܕܝܢ. ܗܝܟ ܥܕܢܐ ܠܐ ܬܚܡܢܬ ܓܘ ܚܝܘܟ ܝܢ ܓܘ ܚܝܟܝ ܩܕ ܚܕ ܣܪܛܐ ܓܘ ܟܬܒܐ ܩܕܝܫܐ، الكتاب المقدس، ܐܝܬܢ أساطير ܓܘܗ ܘܐܝܬܢ ܚܠܛܐ ܓܘܗ. ܗܝܟ ܥܕܢܐ. ܣܒܒ ܟܠ ܡܢܕܝ ܡܢ تكوين ܗܠ رؤيا يوحنا اللاهوتي، ܐܦܢ ܥܕܬܐ ܕܡܕܢܚܐ ܗܠܐ ܠܐ ܝܠܗ اعتراف 100 ܩܐ 100 ܥܒܝܕܬܐ ܒܝܗ، ܟܠܗ ܝܠܗ وحي إلهي، ܪܘܚܐ ܕܩܘܕܫܐ، ܣܒܒ author ܕܝܗ، مؤلف ܕܝܗ، ܝܠܗ ܡܪܝܐ ܒܓܢܗ. ܐܢܝ ܓܢܬ̈ܐ ܕܟܬܒ ܠܗܘܢ ܟܠܗ ܟܬܒܐ ܩܕܝܫܐ ܠܐ ܝܗܘܐ ܡܢ ܓܢܝܗܝ ܟܬܒܝ ܗܘܘ ܠܗ. ܐܢܐ ܘܐܢܬ ܒܬ ܟܬܒܚ، ܒܬ ܐܠܦܚ ܚܕ ܟܬܒܐ، ܒܬ ܩܪܝ ܠܗ ܚܕ 10 ܓܢܬ̈ܐ، 15 ܓܢܬ̈ܐ، ܪܦܝ ܠܗ ܓܘ ܙܒܠܐ، ܒܬ ܐܙܠ ܚܪܬܐ ܘܬܘܨ ܒܬ ܓܡܥ ܪܫܗ. ܐܝܢܐ ܟܬܒܐ ܩܕܝܫܐ ܟܠܗ ܕܐܝܬܢ ܓܘ ܐܝܕܘܟ، ܐܢ ܝܠܗ ܥܪܒܝܐ، ܠܫܢܐ ܥܪܒܝܐ ܝܢ ܣܘܝܕܝܐ، ܝܢ ܠܫܢܐ ܕܓܢܘܟ ܐܬܘܪܝܐ، ܐܗܐ ܝܠܗ مؤلف ܕܝܗ ܪܘܚܐ ܕܩܘܕܫܐ، بوحي إلهي ܒܐܡܪܐ ܝܠܗ ܩܐ ܐܫܥܝܐ ܟܬܘܒ، ܩܐ ܡܘܫܐ ܟܬܘܒ، ܩܐ ܦܠܢ ܟܬܘܒ، ܐܪܡܝܐ ܘܡܝܟܐ ܘܟܠܗ، ܐܢܐ ܠܐ ܝܗܘܐ ܡܢ ܓܢܝܗܝ ܒܟܬܒܐ، ܪܘܚܐ ܕܡܪܝܐ ܗܡܙܘܡܐ ܝܗܘܐ ܓܘ ܦܘܡܗ ܘܒܟܬܒܐ ܝܗܘܐ. ܓܫܩܘܢ ܠܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܩܐ ܛܘܦܣܐ. رسائل بولس الرسول، Epistles of Saint Paul. ܕܐܟܝ ܚܕ ܐܢܫܐ، ܘܝܡܪܝ ܦܘܠܘܣ ܫܠܝܚܐ ܝܗܘܐ ܚܕ ܐܢܫܐ دقيقة، ܐܝܬ ܗܘܐ ܠܗ ܡܪܥܐ ܓܘ ܥܝܢܗ. ܕܐܟܝ ܐܗܐ ܐܢܫܐ 14 ܐܓܪ̈ܝܬܐ ܩܡ ܟܬܒ ܠܢ، ܘܚܙܝܡܘܢ فلسفة، ܚܙܝܡܘܢ عبقرة ܕܐܝܬܢ ܓܘ ܟܬܒܝܬ̈ܐ ܕܦܘܠܘܣ ܫܠܝܚܐ. ܐܦܢ ܦܘܠܘܣ ܫܠܝܚܐ ܝܗܘܐ ܚܕ ܐܢܫܐ ܪܒܐ ܚܝܠܢܐ بشريعة. ܡܢܝ ܡܨܐ ܟܬܒ ܠܗܘܢ ܐܢܐ ܡܢܕܝܢ̈ܐ ܐܢ ܠܐ ܝܠܗ ܪܘܚܐ ܕܡܪܝܐ ܗܡܙܘܡܐ ܓܘ ܦܘܡܐ ܕܝܗ؟ ܡܢܝ ܝܠܗ ܝܘܚܢܢ ܐܘܢܓܠܣܛܐ، ܚܕ ܝܠܐ ܓܘ 18 ܫܢ̈ܐ، 20 ܫܢ̈ܐ، ܙܘܕܐ ܒܨܘܪܐ عمر ܕܝܗ ܝܗܘܐ، ܩܕ ܟܬܒ ܐܘܢܓܠܝܘܢ ܕܝܗ ܝܠܗ ܡܠܝܐ ܡܢ فلسفة ܪܘܚܢܝܬܐ، ܩܕ ܐܕܝܘܡ professors ܘدكاترة ܕܝܢܐ ܓܘ جامعات لاهوتية، ܗܠ ܐܕܝܘܡ ܠܐ ܝܢܐ ܡܨܝܐ ܕܡܛܝ ܠܕܗܘ نغز، ܠܕܗܝ ܬܪܓܡܬܐ، ܠܕܗܘ ܡܢܕܝ ܕܝܘܚܢܢ ܩܡ ܟܬܒ ܠܗ ܩܐ ܕܝܢ. ܒܪܫܝܬ ܝܗܘܐ ܗܡܙܡܢ، ܗܡܙܡܢ ܝܗܘܐ ܠܘܬ ܐܠܗܐ ܘܐܠܗܐ ܝܗܘܐ ܗܡܙܡܢ. ܡܘܕܝ ܝܠܗ ܐܗܐ فلسفة؟ ܐܢ ܠܐ ܝܠܗ ܗܘ ܝܘܠܦܢܐ، ܐܝܟ ܕܥܘܓܒ ܠܗܘܢ ܪܒܐ ܡܢ ܣܦܪ̈ܐ ܘܦܪ̈ܝܫܐ، ܥܓܘܒܐ ܝܗܘܘ ܒܝܘܠܦܢܐ ܕܡܪܢ، ܐܡܝܪܗ ܝܘܠܦܢܐ ܕܝܝ ܠܐ ܝܠܗ ܡܢ ܕܐܗܐ ܥܠܡܐ. ܚܕ ܝܘܠܦܢܐ ܪܘܚܢܝܐ ܝܗܘܐ. ܩܐ ܒܘܬ ܕܐܗܐ ܐܕܝܘܡ ܫܡܥܘܢ، ܡܢ ܒܬܪ ܟܠ ܐܗܐ ܡܢܕܝ ܚܙܐ ܠܗ ܘشكوك ܕܝܗ ܛܠܩ ܠܗܘܢ، ܗܝ ܥܕܢܐ ܒܐܡܪܐ ܝܠܗ ܚܙܐ ܠܗܘܢ ܥܝܢܝ ܦܘܪܩܢܐ ܕܗܘܕܪܘܟ ܩܐ ܛܝܦܘܟ ܝܣܪܝܠ. ܦܘܪܩܢܐ ܕܗܘܕܪܘܟ. ܣܒܒ ܚܙܐ ܠܗܘܢ ܥܝܢܝ ܦܘܪܩܢܘܟ ܕܗܘ ܕܗܘܕܪܘܟ ܦܬܐ ܕܟܠܗ ܡܠܬ̈ܐ، ܡܚܠܝܬܐ ܒܗܪܐ ܠܓܠܝܢܐ ܕܛܝܦ̈ܐ. ܐܗܐ ܝܠܐ ܙܥܘܪܐ ܕܝܘܢ ܛܥܝܢܐ ܓܘ ܐܝܕܝ، ܝܥܢܝ ܫܡܥܘܢ ܒܥܐ ܐܡܪ، ܝܐ ܡܪܝܐ، ܐܢܬ ܗܘܕܪܘܟ ܕܗܘܐ ذبيحة، ܐܢܬ ܗܘܕܪܘܟ ܕܗܘܐ sacrifice، ܐܢܬ ܗܘܕܪܘܟ ܕܗܘܐ ܕܒܚܐ ܒܘܬ ܚܛܪ ܕܚܛܝܬ̈ܐ ܕܟܠܗ ܥܠܡܐ. ܣܒܒ ܛܝܦܐ ܕܒܢܝ̈ ܝܣܪܝܠ ܘܡܦܫܡܢܬܐ ܝܠܗ، ܗܠ ܐܕܝܘܡ ܟܐ ܚܫܒܝ ܓܢܝܗܝ ܕܝܢܐ شعب الله المختار، the chosen people of God. ܐܝܢܐ ܡܢ ܗܕܝܐ ܘܒܬܪ ܡܢ ܐܬܝܬܐ ܕܡܫܝܚܐ ܘܡܘܬܗ ܘܩܝܡܬܗ ܘܐܚܪܢܐ ܠܐ ܝܢܐ ܛܝܦܐ ܕܐܠܗܐ، ܐܠܐ ܐܢܐ ܘܐܢܬ ܐܬܘܪ̈ܝܐ ܘܝܘܢܝ̈ܐ ܘܟܠ ܡܠܬ̈ܐ ܕܩܘܒܠ ܠܗܘܢ ܩܐ ܡܫܝܚܐ، ܐܚܢܢ ܝܘܚ ܡܢ ܗܕܝܐ ܘܒܬܪ ܛܝܦܐ ܕܡܪܝܐ، ܩܪܝܐ ܒܫܡܐ ܕܝܫܘܥ ܡܫܝܚܐ، ܚܬܝܡܐ ܒܡܘܗܪ ܕܪܘܚܐ ܕܩܘܕܫܐ، ܐܚܢܢ ܡܢ ܗܕܝܐ ܘܒܬܪ ܝܘܚ شعب الله المختار. ܠܐ ܝܢܐ ܝܗܘܕܝ̈ܐ ܐܚܪܢܐ. ܗܘܕܪܘܟ ذبيحة، ܗܘܕܪܘܟ ܕܒܚܐ. ܐܘܦ ܡܪܝܡ ܘܝܘܣܦ ܐܝܟ ܥܕܬܐ ܕܢܡܘܣܐ، ܣܒܒ ܓܪܓ ܐܬܝܐ ܗܘܐ ܚܕܐ ܒܟܬܐ ܡܢ ܒܬܪ ܕܗܨܠܐ ܗܘܐ ܐܘܪܙܐ، ܐܝܡܢ ܕܗܨܠܐ ܗܘܐ ܐܘܪܙܐ، ܓܪܓ ܬܡܢܝܐ ܝܘܡܢ̈ܐ ܦܝܫܐ ܗܘܐ ܓܘ ܒܝܬܐ، ܗܝܟ ܚܕ ܓܪܓ ܠܐ ܩܪܒܢ ܗܘܐ ܟܣܠܗ، ܘܒܪܫ ܕܐܝܢ ܚܕ 40 ܝܘܡܢ̈ܐ completely، ܐܝܡܢ ܕܗܨܠܐ ܗܘܐ ܐܘܪܙܐ 40 ܝܘܡܢ̈ܐ ܠܐ ܦܠܛܐ ܗܘܐ. ܘܒܬܪ 40 ܝܘܡܢ̈ܐ ܒܬ ܐܬܝܐ ܗܘܐ ܩܐ ܕܟܝܬܐ ܕܝܗ، ܦܝܫܐ ܗܘܐ ܕܘܟܝܬܐ، ܒܬ ܡܩܪܒܝ ܗܘܘ ܝܢ ܚܕ ܥܪܒܐ ܩܐ ܟܗܢܐ ܩܕ ܦܪܡ ܗܘܐ ܠܗ ܘܡܪܨ ܗܘܐ ܕܡܗ ܚܕܪ̈ܘܢܐ ܕܡܕܒܚܐ، ܝܢ طيور، ܝܢ ܛܝܪ̈ܐ. ܐܢ ܐܢܫ̈ܐ ܡܣܟܢ̈ܐ ܝܗܘܘ ܠܝܬ ܗܘܐ ܠܗܘܢ ܥܪ̈ܒܐ، ܒܬ ܡܝܬܝ ܗܘܘ ܛܝܪ̈ܐ، ܘܒܚܙܝܐ ܝܘܚ ܐܕܝܘܡ ܡܪܬܝ ܡܪܝܡ ܘܝܘܣܦ ܣܒܒ ܡܣܟܢ̈ܐ ܝܗܘܘ، ܠܝܬ ܗܘܐ ܠܗܘܢ ܙܘܙ̈ܐ، ܩܐ ܒܘܬ ܕܐܗܐ ܛܝܪ̈ܐ ܡܝܬܘܝܐ ܝܢܐ، ܩܕ ܡܪܬܝ ܡܪܝܡ ܦܝܫܐ ܗܘܐ ܕܘܟܝܬܐ ܡܢ ܗܨܠܬܐ ܕܝܗ. ܘعجيب ܐܗܐ ܝܗܘܐ ܩܕ ܓܫܩܚ ܓܘ ܐܘܪܝܬܐ، ܩܕ ܐܝܡܢ ܕܗܨܠܐ ܗܘܐ ܢܩܒܐ، ܠܐ 40 ܝܘܡܢ̈ܐ ܒܬ ܝܬܒܐ ܗܘܐ، ضعف ܒܬ ܝܬܒܐ ܗܘܐ، 80 ܝܘܡܢ̈ܐ ܠܐ ܦܠܛܐ ܗܘܐ. ܓܪܐ ܠܘܟܘܢ ܢܩܒ̈ܐ ܟܡܐ ܝܬܘܢ. ܐܝܢܐ ܐܗܐ ܝܗܘܐ ܓܘ ܐܘܪܝܬܐ. ܓܘ ܚܕܬܐ ܠܐ ܝܠܗ ܗܕܟ. ܐܢܝ ܕܥܡܕ ܠܢ ܒܡܫܝܚܐ، ܟܠܢ ܚܕ ܦܓܪܐ ܥܡܕ ܠܢ، ܠܝܬ ܐܘܪܙܐ ܘܠܝܬ ܢܩܒܐ. ܠܐ ܝܠܗ ܡܥܢܝܐ ܠܝܬ ܐܘܪܙܐ ܘܠܝܬ ܢܩܒܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ. ܐܠܐ ܓܘ ܡܠܟܘܬܐ ܕܫܡܝܐ، ܒܠܟܐ ܚܕܐ ܒܪܬܐ، ܚܕܐ ܒܟܬܐ ܒܬ ܗܘܝܐ ܒܨܘܡܐ، ܒܨܠܘܬܐ ܒܬ ܗܘܝܐ ܩܕܝܫܬܐ، ܒܬ ܐܣܩܐ ܠܡܠܟܘܬ ܫܡܝܐ، ܒܠܟܐ ܐܢܐ ܐܝܟ ܐܘܪܙܐ ܠܐ ܥܒܪܢ ܠܡܠܟܘܬ ܫܡܝܐ. ܟܠ ܡܢܝ ܕܒܡܫܝܚܐ ܝܠܗ، ܐܝܟ ܕܐܡܝܪܝ، ܚܠܝܩܐ ܚܕܬܐ ܝܠܗ. ܩܐ ܒܘܬ ܕܐܗܐ ܫܡܥܘܢ ܚܙܐ ܠܗܘܢ ܐܕܝܘܡ ܝܘܡܐ ܥܝܢܘ̈ܗ ܚܙܐ ܠܗܘܢ ܦܘܪܩܢܐ. ܘܗܘ ܦܘܪܩܢܐ ܐܢܐ ܘܐܢܬ ܒܚܙܝܐ ܝܘܚ ܐܕܝܘܡ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܕܒܓܡܥܐ ܝܘܚ. ܠܐ ܝܘܚ ܒܚܙܝܐ ܡܪܢ ܒܥܝܢܐ ܕܦܓܪܐ، ܒܣܪܐ، ܐܠܐ ܒܚܙܝܐ ܝܘܚ ܒܥܝܢܐ ܕܪܘܚܐ. ܘܝܘܡܐܝܬ ܗܡܙܘܡܐ ܝܘܚ ܡܢܗ. ܘܝܘܡܐܝܬ ܝܠܗ ܥܡܢ. ܘܐܕܝܘܡ ܙܐ ܝܠܗ ܥܡܢ، ܝܬܝܒܐ ܝܠܗ ܟܣܠܢ ܝܠܗ ܐܕܝܘܡ ܝܫܘܥ ܡܫܝܚܐ. ܐܢ ܗܡܢܚ، ܐܝܡܢ ܕܐܡܝܪܗ ܩܐ ܕܝܢ، ܟܠ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܝܗܝ. ܗܡܢܘܢ ܩܕ ܡܫܝܚܐ ܝܠܗ ܓܘܢ ܗܕܝܐ. ܒܠܟܐ ܠܐ ܝܘܚ ܒܚܙܝܐ ܒܥܝܢܐ ܕܒܣܪܐ، ܘܛܘܒܐ ܠܕܗܘ ܒܪܢܫܐ ܕܥܝܢܐ ܕܠܒܗ ܦܬܚܝ ܩܕ ܚܙܝ ܠܗ ܡܪܢ ܓܠܝܐ ܥܡܢ. ܟܠܝܐ ܗܙܪ ܥܡܢ. ܘܗܕܝܐ ܒܬ ܫܩܠܬ ܠܗ ܥܠ ܕܪܥܢܢܘܟ. ܟܗܢܐ ܒܬ ܡܬܒ ܠܗ ܦܓܪܗ ܓܘ ܐܝܕܐ ܕܝܘܟ. ܗܪ ܗܘ ܦܓܪܐ ܝܠܗ ܕܫܡܥܘܢ ܩܡ ܛܥܢ ܠܗ، ܗܪ ܐܢܬ ܒܬ ܛܥܢܬ ܠܗ. ܒܣ ܐܘܦ ܐܢܐ ܘܐܢܬ ܡܣܩܚ ܫܘܒܚܐ ܠܫܡܐ ܕܡܪܝܐ، ܝܐ ܡܪܝܐ، ܚܙܐ ܠܗܘܢ ܥܝܢܢ ܦܘܪܩܢܐ ܕܝܗܒ ܠܘܟ ܩܐ ܕܝܢ ܚܛܝ̈ܐ. ܐܗܐ ܝܠܗ ܝܫܘܥ ܡܫܝܚܐ ܐܬܐ ܠܗ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ، خلاص، ܦܘܪܩܢܐ ܩܐ ܓܢܣܐ ܕܒܪܢܫܐ.